ກ້ອງ ກ້ອຍ ກອກ. ເລື່ອງເລົ່າຂົນຫົວລຸກ. ເລື່ອງນີ້ຜົມກໍຊິຂໍຫຍິບມາຈາກເວັບພັນທິບຄືເກົ່າ ກັບຊື່ເລື່ອງວ່າ ເຈີດີທີ່ຣີສອດ. ໝູ່ໆຫຼາຍຄົນຄົງມີໂອກາດໄດ້ໄປທ່ຽວຈັງຫວັດຈັງຫວັດໜຶ່ງ ທີ່ຕິດກັນກັບທະເລຄືກັນກັບຜົມ ທີ່ໄດ້ເດີນທາງໄປເຮັດງານທີ່ຈັງຫວັດນີ້. ຜົມເປັນທີມຊ່າງພາບສີ່ຄົນ, ມີຜົມ ແລະ ກັບໝູ່ອີກສາມຄົນ. ຜົມຊິຂໍໃຊ້ຊື່ຫຍໍ້ວ່າ A B ແລະ ກະ C ເຮັດໜ້າທີ່ເກັບພາບບັນຍາກາດໃນງານສຳມະນາຂອງບໍລິສັດແຫ່ງໜຶ່ງ. ທາງບໍລິສັດທີ່ຈ້າງພວກຜົມ ກໍໄດ້ເຮັດການຈອງທີ່ພັກໃຫ້ແລ້ວ, ກໍຊິເປັນຣີສອດຊື່ດັງແຫ່ງໜຶ່ງ. ເບິ່ງພາຍນອກແລ້ວເປັນຣີສອດທີ່ງາມ, ມີສະໄຕລ໌ທຳມະຊາດ, ຢູ່ຕິດກັນກັບທະເລ, ບັນຍາກາດຖືວ່າດີຫຼາຍ, ມີສະວ່າຍນ້ຳ, ຫ້ອງພັກກໍຊິມີແບບຫ້ອງທີ່ຕິດກັນ ແລະ ແບບບ້ານ ແລະ ແບບເຮືອນ, ຊຶ່ງພວກຜົມໄດ້ທີ່ພັກແບບເຮືອນ, ເປັນເຮືອນຫຼັງໜຶ່ງ ຢູ່ກັນສີ່ຄົນ. ຖ້າເປີດປະຕູເຂົ້າໄປໃນເຮືອນ ກໍຊິເຈີຫ້ອງຮັບແຂກສະໄຕລ໌ໄທໆ. ຕໍ່ຈາກຫ້ອງຮັບແຂກ ກໍຊິເປັນຫ້ອງນອນ, ມີຕຽງໃຫຍ່ສອງຕຽງຢູ່ຝັ່ງຂວາ, ສ່ວນຝັ່ງຊ້າຍກໍຊິເປັນຊັ້ນວາງຂອງຍາວໆ. ພາຍໃນຫ້ອງກໍຊິມີສິ່ງອຳນວຍຄວາມສະດວກຄືກັນກັບທີ່ພັກທົ່ວໆໄປ, ແຕ່ກໍຊິມີໝູ່ຂອງຜົມຄົນໜຶ່ງ ຊື່ວ່າ C ທີ່ໄດ້ສັງເກດເຫັນຫຍັງແປກໆ. ຢ່າງແລກເລີຍ ຄືປະຕູສາມບານທີ່ຕົງກັນ, ເລີ່ມຕັ້ງແຕ່ປະຕູທາງເຂົ້າເຮືອນທີ່ຕົງກັນກັບປະຕູຫ້ອງນອນ ກັບປະຕູຫ້ອງນ້ຳ, ຊຶ່ງຕາມຄວາມເຊື່ອຂອງຄົນໂບລານ, ການມີປະຕູສາມບານທີ່ຕົງກັນ ຄືທາງຜີຜ່ານ. ຈຸດສັງເກດຕໍ່ມາກໍຄື ຊິມີກະຈົກທີ່ຢູ່ຝັ່ງຕົງຂ້າມກັນທັງສອງຕຽງ, ຄືແບບວ່ານັ່ງຢູ່ເທິງຕຽງກໍຊິເຫັນໜ້າຂອງຕົວເອງ. ຕາມຄວາມເຊື່ອກໍເປັນສິ່ງທີ່ບໍ່ຄ່ອຍດີຄືກັນ. ແຕ່ຂໍບອກໄວ້ກ່ອນນະຄັບ, ພວກຜົມສີ່ຄົນບໍ່ຄ່ອຍເຊື່ອເລື່ອງແບບນີ້ປານໃດ, ແລ້ວກໍບໍ່ມີໃຜທີ່ເຄີຍເຈີກັບຕົວເອງເລີຍ. ພວກຜົມກໍເລີຍບໍ່ໄດ້ສົນໃຈຫຍັງ. ຕົກແລງຂອງມື້ນັ້ນມາ, ແມ່ຂອງ B ກໍໄດ້ໂທມາຖາມສາລະທຸກສຸກດິບ, ແລ້ວໄດ້ເວົ້າປະໂຫຍກໜຶ່ງຂຶ້ນມາວ່າ, ມາຢູ່ຕ່າງຖິ່ນຢ່າລືມສວດມົນໄຫວ້ເຈົ້າທີ່ເຈົ້າທາງເດີລູກ. ແຕ່ໝູ່ຜົມຄົນນີ້ເປັນຄົນບໍ່ນັບຖືສາສະໜາ, ກໍເລີຍໄດ້ຕອບໄປວ່າ, ບໍ່ຄັບແມ່, ຕາມປົກກະຕິຂອງມັນ. ມື້ນັ້ນຄູ່ຄົນກໍໄດ້ເຮັດງານກັນປົກກະຕິ, ເຮັດງານແລ້ວກໍຊິຢູ່ປະມານ 4 ທຸ່ມ 30 ກໍໄດ້ພາກັນເຂົ້າທີ່ພັກ, ອາບນ້ຳປ່ຽນເປັນຊຸດນອນ, ແລ້ວກໍໄດ້ນັ່ງຫຼິ້ນຄຸຍກັນສັກພັກໜຶ່ງ, ຈົນຮອດເວລາປະມານທ່ຽງຄືນ, ແຕ່ລະຄົນກໍໄດ້ພາກັນເຂົ້ານອນ. ຕອນນັ້ນກໍບໍ່ໄດ້ມີໃຜສວດມົນຫຍັງ. A ກັບ B ນອນຕຽງລິມປະຕູຫ້ອງນ້ຳ, ສ່ວນຜົມກັບ C ກໍໄດ້ນອນຕຽງຕິດກັນກັບປະຕູທາງເຂົ້າໄປຫ້ອງຮັບແຂກ. ພໍຫຼັບໄປສັກພັກໜຶ່ງ, ຜົມກໍໄດ້ສະດຸ້ງຕື່ນຂຶ້ນມາ, ເພາະວ່າໄດ້ຍິນສຽງຂອງຄົນກຳລັງຮ້ອງໂຫຍຫວນ. ຕອນນັ້ນຜົມກໍຕົກໃຈຫຼາຍ. ໃນຫ້ອງຕອນນັ້ນມັນກໍມືດແຮງ, ແລ້ວກໍຊິມີ B ທີ່ເຂົ້າໄປເຂຍ່າໂຕຜົມໃຫ້ຕື່ນ, ແລ້ວເວົ້າວ່າ, ເຮີ້ຍ, ໄປເບິ່ງບັກ A ແດ່, ມັນເປັນຫຍັງບໍ່ຮູ້. ຜົມກໍໄດ້ເຫຼືອບຕາໄປເບິ່ງທີ່ປະຕູຫ້ອງຮັບແຂກ, ກໍໄດ້ເຫັນເງົາໆໜຶ່ງ ເປັນຄົນກຳລັງຕະກຸດຕະກາຍ ພະຍາຍາມຊິໄປເປີດປະຕູ, ຄືກັບວ່າມັນກຳລັງໜີຫຍັງໄປສັກຢ່າງ. ຜົມກັບ C ກໍໄດ້ຕື່ນຂຶ້ນມາ, ກໍໄດ້ຟ້າວລຸກໄປເປີດໄຟ, ແລ້ວກໍເຫັນ A ກຳລັງເປີດປະຕູໜ້າ, ແລ້ວທຳທ່າກຳລັງແລ່ນອອກໄປນອກເຮືອນ. ພໍເຫັນແບບນັ້ນແລ້ວ ບີກໍໄດ້ຮ້ອງວ່າ ເຮີ້ຍ ບັກເອ! ຕອນນັ້ນເອກໍໄດ້ຍິນສຽງຮ້ອງ ກໍໄດ້ຢຸດແລ້ວຫັນກັບມາ ພ້ອມສີໜ້າທີ່ຫວາດກົວ, ໜ້າຊີດໂຕສັ່ນ ແລ້ວກໍຫາຍໃຈແຮງ. ແຕ່ລະຄົນກໍພະຍາຍາມເວົ້າປອບໃຈໃຫ້ເອມີສະຕິຂຶ້ນ. ຫຼັງຈາກນັ້ນເອກໍຍັງຮ້ອງໂຫຍຫວນ ແລ້ວພະຍາຍາມຊິແລ່ນຕະກຸດຕະກາຍໄປຫວ່າງປະຕູ ເພື່ອຊິອອກຈາກຫ້ອງ. ບີກໍໄດ້ປຸກຜົມກັບຊີໃຫ້ມາຊ່ອຍກັນຫ້າມ. ຫຼັງຈາກໄດ້ຟັງເລື່ອງທັງເບິດຈາກບີແລ້ວກະເອ ກໍໄດ້ເລົ່າຕໍ່ກັນວ່າ ໃນຕອນທີ່ກຳລັງນອນ ຢູ່ດີໆກໍມີມືສີຂາວຊີດໂຜ່ອອກມາຈາກຄວາມມືດມາຫຼາຍມືເລີຍ ແລ້ວກໍພະຍາຍາມກົດເອລົງໄປກັບທີ່ນອນ, ພະຍາຍາມດີ້ນແລ້ວ ດີ້ນຈັ່ງໃດກໍບໍ່ຫຼຸດ, ແຮ່ງດີ້ນ ແຮ່ງໂດນກົດມາເລື້ອຍໆ ຈົນເລີ່ມຫາຍໃຈບໍ່ອອກ. ເອກໍໄດ້ພະຍາຍາມລວບແຮງທັງເບິດທີ່ມີຢູ່ ແລ້ວກໍດີດຕົວຂຶ້ນມາຈາກທີ່ນອນ ແລ້ວພະຍາຍາມໜີ. ສ່ວນເລື່ອງທີ່ວ່າໄປບີບຄໍບີນັ້ນ ເອກໍບໍ່ຮູ້ໂຕນຳວ່າໄປບີບຕອນໃດ. ພໍເລົ່າຈົບ ແຕ່ລະຄົນກໍບໍ່ຮູ້ວ່າຊິເຮັດຈັ່ງໃດ. ກໍໄດ້ຫັນໄປເບິ່ງລອບໆຣີສອດ ກໍໄດ້ເຫັນສານຕາຍາຍທີ່ເກົ່າໆ ກັບຫ້ອງພະທີ່ເປັນຫ້ອງກະຈົກໃສຂະໜາດໃຫຍ່. ພວກຜົມກໍໄດ້ຕັດສິນໃຈເຂົ້າໄປໄຫວ້ເພື່ອຄວາມສະບາຍໃຈ. ພໍເລີ່ມເຮັດໃຈໄດ້ແລ້ວ ກໍໄດ້ຍ່າງເຂົ້າໄປທີ່ພັກ. ລະຫວ່າງທາງທີ່ກັບມາ ຜົມກໍໄດ້ສັງເກດວ່າບ້ານຫຼັງທີ່ພວກຜົມຢູ່ນັ້ນ ຕັ້ງຢູ່ລະຫວ່າງທາງສາມແພ່ງພໍດີ. ສະຫຼຸບຄືນນັ້ນ ພວກຜົມກໍບໍ່ມີໃຜໄດ້ນອນ ຈົນຮອດຕອນເຊົ້າເລີຍຄັບ. ແລະຈົນຮອດຕອນນີ້ ຍັງບໍ່ມີໃຜຫາຂໍ້ສະຫຼຸບຂອງເລື່ອງທີ່ເກີດຂຶ້ນນີ້ໄດ້. ສຸດທ້າຍນີ້ ກໍຢາກຊິຝາກເຖິງເພື່ອນໆທີ່ເຂົ້າມາຟັງຄັບ. ສິ່ງທີ່ເຮົາເບິ່ງບໍ່ເຫັນ ບໍ່ແມ່ນວ່າມັນບໍ່ມີຈິງ. ໄປໃສມາໃສ ຫຼືນອນທີ່ຕ່າງໆ ກໍຢ່າລືມສວດມົນໄຫວ້ພະ ແລ້ວກໍຢ່າລືມໄຫວ້ເຈົ້າທີ່ເຈົ້າທາງກັນນຳຄັບ. ເລື່ອງກໍຊິມີປະມານນີ້. ຖ້າໃຜມັກ ຝາກກົດໄລ້ກົດແຊໃຫ້ນຳຄັບ.